ܐܚܘܢܘ̈ܬܝ ܚܬܘ̈ܬܝ، ܒܕܐܗܐ ܝܘܡܐ ܥܓܒܢܐ ܘܩܕܝܫܐ ܕܝܠܗ ܚܕܒܫܒܐ ܕܩܝܡܬܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ، ܡܢ ܓܘ ܕܐܗܐ ܒܝܬܐ ܕܡܪܝܐ ܒܫܡܐ ܕܩܕܝܫܐ ܡܪܝ ܓܝܘܪܓܝܣ، ܟܕ ܒܗܕܝܪܘܬܐ ܕܐܚܘܢܝ ܚܣܝܘܬܗ ܡܪܝ ܢܪܣܝ ܐܦܣܩܘܦܐ ܕܐܝܪܢ، ܘܟܗܢ̈ܐ ܘܡܫܡܫܢ̈ܐ ܘܟܠܘܟܘܢ ܙܡܪ̈ܢܐ، ܡܘܣܩ ܠܢ ܩܘܠܣܐ ܘܫܘܒܚܐ ܠܫܡܐ ܕܐܠܗܢ ܣܓܝܕܐ، ܩܕ ܝܗܒܠ ܠܗ ܩܐ ܕܝܢ ܚܝܠܐ ܘܡܬܡܨܝܢܘܬܐ ܓܘ ܕܐܗܐ ܝܘܡܐ ܩܕ ܡܙܝܚܚ ܠܐܢܝ ܐܪ̈ܙܐ ܩܕܝܫ̈ܐ، ܘܟܠܚ ܚܕܪ̈ܘܢܐ ܕܡܕܒܚܐ، ܘܫܟܪܚ ܠܐܠܗܐ ܒܒܐ ܒܘܬ ܕܐܗܐ sacrifice ܕܩܡ ܝܗܒܠ ܠܗ ܩܐ ܕܝܢ، ܒܘܬ ܕܐܗܐ ܕܒܚܐ ܡܥܓܒܢܐ ܕܝܗܒܠ ܠܗ ܩܐ ܕܝܢ، ܕܝܠܗ ܐܪܙܐ ܕܦܓܪܗ ܘܕܡܗ ܩܕܝܫܐ. ܐܕܝܘܡ ܟܠܗ ܕܘܢܝܐ ܕܡܫܝܚܝܘܬܐ ܡܙܝܘܚܐ ܝܠܗ ܠܐܗܐ ܥܐܕܐ ܕܩܝܡܬܐ، resurrection. ܟܕ ܡܢ ܩܕܡ ܬܠܬܐ ܝܘܡܢ̈ܐ ܗܡܘܢܐ ܝܘܢ ܪܒܐ ܡܢܢ ܝܘܚ ܗܘܐ ܒܠܝܓܐ ܘܠܐ ܡܨܝ ܠܢ ܩܕ ܗܕܪܚ ܗܘܐ ܩܐ ܨܠܘܬܐ، ܐܠܐ ܒܬ ܚܙܚ ܗܘܐ ܓܘ ܕܐܢܝ ܬܠܬܐ ܝܘܡܢ̈ܐ ܘܦܪܝܫܐܝܬ ܒܝܘܡܐ ܕܥܪܘܒܬܐ، Friday، ܩܕ ܒܚܙܝܐ ܝܘܚ ܕܐܟܝ ܐܗܐ ܒܪܢܫܐ ܝܫܘܥ ܡܫܝܚܐ، ܚܕ ܓܘܢܩܐ ܡܢ 33 ܫܢ̈ܐ، ܒܥܘܡܪܐ 33 ܫܢ̈ܐ، ܕܐܟܝ ܩܒܘܠܐ ܝܠܗ ܚܫܐ ܘܓܘܢܓܪ̈ܐ ܒܘܬ ܚܛܪ ܕܝܢ، ܟܕ ܩܒܘܠܐ ܝܠܗ ܩܡܟܝ̈ܐ، ܩܒܘܠܐ ܝܠܗ ܒܙܡܪ̈ܐ ܓܘ ܐܝܕܗ ܘܓܘ ܐܩܠܗ، ܘܦܝܫܐ ܝܠܗ ܬܠܝܐ ܥܠ ܩܝܣܐ ܕܙܩܝܦܐ، ܩܕ ܡܐܬ ܒܘܬ ܚܛܪ ܕܝܢ ܒܢܝ̈ܢܫܐ ܚܛܝ̈ܐ، ܩܕ ܐܚܢܢ ܡܨܐ ܣܙܓܪܢ، reconciliation ܥܒܕ ܒܝܠܢ ܒܝܠ ܐܠܗܐ، ܘܩܪܝ ܠܢ ܐܚܘܢܘ̈ܬܗ ܘܚܬܘ̈ܬܗ، ܘܦܬܚ ܠܗ ܗܘ ܬܪܥܐ ܕܝܗܘܐ ܕܒܝܪܐ ܒܝܠ ܐܠܗܐ ܘܒܝܠ ܒܪܢܫܐ، ܘܝܗܒܠ ܚܘܣܝܐ ܩܐ ܕܝܢ، ܩܕ ܐܚܢܢ ܒܫܪܝܪܘܬܐ ܟܠܚ ܘܐܡܪܚ ܕܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܘܒܕܡܐ ܕܡܪܢ ܝܫܘܥ ܡܫܝܚܐ ܦܝܫܠܢ ܡܚܘܣܝܐ، ܒܕܡܐ ܕܡܪܢ ܝܫܘܥ ܡܫܝܚܐ ܦܝܫܠܢ ܚܘܠܝܐ ܡܢ ܚܛܝܬ̈ܢ. ܠܝܬܢ خلاص ܐܚܪܢܐ، ܠܝܬܢ salvation ܐܚܪܢܐ، ܠܝܬܢ ܦܘܪܩܢܐ ܐܚܪܢܐ ܦܝܫܠܗ ܝܗܒܐ ܐܝܟ ܕܐܡܝܪܗ ܓܘ Acts، ܓܘ ܦܪܟܣܝܣ ܕܫܠܝܚ̈ܐ، ܫܒܘܩ ܡܢ ܒܚܕ ܦܪܨܘܦܐ ܕܝܠܗ ܝܫܘܥ ܡܫܝܚܐ. ܒܝܗ ܗܘܐ ܠܗ خلاص، ܦܘܪܩܢܐ ܩܐ ܓܢܣܐ ܕܒܪܢܫܐ. ܐܗܐ ܝܫܘܥ ܡܫܝܚܐ ܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ، ܒܕܡܗ ܙܟܝܐ ܩܡ ܚܠܠ ܠܢ ܡܢ ܚܛܝܬܐ. ܦܝܫܠܗ ܛܘܡܪܐ، ܘܐܕܝܘܡ ܝܠܗ ܡܙܝܚܬܐ ܕܥܐܕܐ ܕܩܝܡܬܗ ܩܕ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܡܘܚܒ̈ܝ، ܐܢ ܓܫܩܚ ܩܕ ܐܕܝܘܡ ܡܫܚܕܬܐ ܝܢ ܐܘܢܓܠܝܘܢ، ܚܒܪܐ ܕܐܘܢܓܠܝܘܢ ܝܠܗ، ܠܐ ܝܠܗ ܠܫܢܐ ܕܝܢ، ܐܘܢܓܠܝܘܢ ܝܠܗ ܠܫܢܐ ܝܘܢܝܐ. ܐܝܢܐ ܓܘ ܛܝܦܐ ܕܝܢ ܓܘܝܓܐ ܝܠܗ ܐܗܐ ܚܒܪܐ ܐܘܢܓܠܝܘܢ. ܠܫܢܐ ܕܝܢ ܝܠܗ ܣܒܪܬܐ ܝܢ ܠܫܢܐ ܕEnglish good news. ܒܚܙܝܐ ܝܘܚ ܚܕ ܡܢ ܕܐܢܝ ܕܟܬܒ ܠܗ ܩܐ ܕܝܢ ܐܕܝܘܡ ܝܗܘܐ ܝܘܚܢܢ، evangelist، الإنجيلي يوحنا. ܘܐܢ ܓܫܩܝܬܘܢ ܐܢܝ ܡܢܘܟܘܢ ܕܝܢܐ ܩܪܝܐ ܟܬܒܐ ܩܕܝܫܐ ܕNew Testament، ܐܢܝ ܕܝܢܐ ܩܪܝܐ ܚܕܬܐ، ܒܬ ܚܙܝܬܘܢ ܡܬܝ، ܡܪܩܘܣ، ܠܘܩܐ ܕܩܪܝ ܠܗ Synoptic Gospel، ܒܬ ܚܙܝܬܘܢ ܐܢܝ ܪܒܐ ܡܕܡܝܢ̈ܐ ܝܢܐ. ܐܝܢܐ ܐܝܡܢ ܕܓܫܩܝܬܘܢ ܠܟܬܒܬܐ ܕܝܘܚܢܢ ܝܗܘܐ completely, entirely ܝܗܘܐ ܦܪܝܫܬܐ. ܣܒܒ ܗܘ ܫܪܘܝܐ ܝܠܗ ܗܡܙܡܢ ܕܝܗ، ܫܪܘܝܐ ܝܠܗ ܒܡܘܕܝ؟ ܒܐܠܗܘܬܐ ܕܡܫܝܚܐ. ܐܝܢܐ ܐܕܝܘܡ ܝܘܚܢܢ ܐܝܡܢ ܕܒܥܐ ܟܬܒ ܒܣ ܕܡܘܬܐ ܘܩܝܡܬܐ ܕܡܪܢ، ܒܬ ܚܙܚ join ܥܒܕܘ ܠܗ ܬܚܡܢܝܬ̈ܗ، ܡܚܝܘܕܐ ܝܠܗ ܡܢ ܡܬܝ ܘܡܢ ܡܪܩܘܣ، ܡܢ ܠܘܩܐ، ܩܕ ܗܡܙܘܡܐ ܝܠܗ ܒܣ ܕܩܝܡܬܐ ܕܡܫܝܚܐ، ܣܒܒ ܠܐ ܡܨܐ ܕܦܠܛ ܡܢܗ. ܩܡܘܕܝ؟ ܣܒܒ ܩܝܡܬܐ ܝܠܗ foundation ܕܐܗܐ ܦܘܪܩܢܐ ܕܦܝܫܠܗ ܝܗܒܐ ܒܡܪܢ ܝܫܘܥ ܡܫܝܚܐ. ܣܒܒ ܐܢ ܩܝܡܬܐ ܠܐ ܗܘܝܐ ܗܘܐ، ܐܝ ܕܩܝܡܬܐ ܝܠܗ ܐܝܟ ܕܐܡܝܪܝ ܗܘ ܦܘܠܚܢܐ ܕܦܘܪܩܢܐ، ܣܒܒ ܦܝܫܠܗ ܕܒܝܚܐ ܒܘܬ ܚܛܪ ܕܝܢ ܝܫܘܥ ܡܫܝܚܐ، ܒܣ ܩܝܡܬܗ، resurrection ܕܝܗ ܡܫܪܘܪܐ ܝܠܗ، ܡܙܒܘܛܐ ܝܠܗ ܩܕ ܗܝ ܕܒܝܚܬܐ، ܗܘ sacrifice ܦܝܫܠܗ ܩܘܒܠܐ. ܩܝܡܬܗ ܡܫܪܘܪܐ ܝܠܗ ܩܕ ܗܘ sacrifice ܕܥܒܝܕ ܠܗ ܝܫܘܥ ܡܫܝܚܐ ܩܐ ܐܠܗܐ ܒܒܐ ܦܝܫܠܗ ܡܩܘܒܠܐ. ܘܐܢ ܝܫܘܥ ܡܫܝܚܐ ܦܝܫܠܗ ܡܚܝܐ ܠܙܩܝܦܐ ܒܘܬ ܚܛܪ ܕܓܢܗ̈ܢ ܘܚܛܝܬ̈ܢ، ܒܣ ܩܝܡܬܗ ܡܫܪܘܪܐ ܝܠܗ ܙܐ ܩܕ ܗܘ ܕܝܢܐ، ܕܐܚܢܢ ܓܪܓ ܦܪܥܚ ܗܘܐ ܠܗ ܩܐ ܐܠܗܐ، ܕܐܚܢܢ ܓܪܓ ܟܠܚ ܗܘܐ ܐܝܟ victims، ܓܪܓ ܟܠܚ ܗܘܐ ܩܡ ܐܠܗܐ ܩܕ ܕܐܢ ܗܘܐ ܠܢ. ܡܫܝܚܐ ܡܟܠܐ ܠܗ ܥܠ ܕܐܗܐ ܒܝܡܐ، ܟܠܐ ܠܗ ܒܘܬ ܚܛܪ ܕܝܢ، ܘܛܥܝܢܐ ܠܗ ܚܛܝܬ̈ܐ ܕܝܢ، ܘܗܘ ܓܢܗ ܗܘܐ ܠܗ ܗܘ victim ܩܕ ܫܩܝܠܐ ܠܗ ܚܛܝܬ̈ܐ ܕܝܢ، ܘܐܠܗܐ ܒܒܐ ܩܡ ܩܒܠ ܠܗ ܒܩܝܡܬܗ ܡܘܬܐ ܕܡܫܝܚܐ ܩܐ ܒܘܬ ܚܛܝܬ̈ܐ ܕܝܢ. ܡܘܚܒ̈ܝ، ܐܕܝܘܡ ܝܘܚܢܢ ܐܝܡܢ ܕܒܟܬܒܐ ܝܠܗ، ܒܬ ܚܙܝܬܘܢ ܐܚܢܢ ܓܘ ܬܚܡܢܝܬ̈ܐ ܡܕܢܚܝ̈ܐ، ܓܘ ܐܢܫ̈ܐ ܕܡܕܢܚܐ، ܒܬ ܚܙܝܬܘܢ ܗܡܫܐ، ܘܦܪܝܫܐܝܬ ܐܗܐ ܐܬܝܬܐ ܝܠܗ ܡܢ ܝܗܘܕܝܘܬܐ، Judaism. ܣܒܒ ܓܘ ܬܫܥܝܬܐ ܕܐܘܪܝܬܐ، ܓܘ Old Testament، ܒܬ ܚܙܝܬܘܢ ܩܕ ܗܡܫܐ ܢܩܒܐ ܝܗܘܐ secondary ܦܝܫܬܐ ܚܘܫܒܢܬܐ. ܐܘܦ ܓܘ ܬܘܕܝܬܐ ܕܡܘܫܠܡܢ̈ܐ ܒܬ ܚܙܝܬܘܢ ܢܩܒܐ ܗܡܫܐ ܝܠܗ ܪܘܦܝܬܐ ܠܚܕܐ ܦܬܐ. ܐܝܢܐ ܐܕܝܘܡ ܓܘ ܚܕܬܐ، ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ ܚܕ ܡܢܕܝ ܡܥܓܒܢܐ، ܩܕ ܗܝ ܩܕܡܝܬܐ ܕܗܘܐ ܠܗ، ܩܕ ܡܫܪܪܐ ܗܘܐ ܩܝܡܬܐ ܕܝܫܘܥ ܡܫܝܚܐ، ܠܐ ܝܗܘܐ ܠܐ ܫܡܥܘܢ ܟܐܦܐ ܘܠܐ ܐܢܕܪܝܘܣ ܘܠܐ ܡܬܝ ܘܠܐ ܡܪܩܘܣ ܘܠܐ ܠܘܩܐ، ܗܝܟ ܚܕ ܡܢܝܗܝ. ܡܢܝ ܝܗܘܐ؟ ܝܗܘܐ ܡܪܝܡ ܡܓܕܠܝܬܐ، ܢܩܒܐ. ܗܝ ܝܠܗ ܡܢ ܚܘܒܐ ܕܓܢܗ، ܩܕ ܐܕܝܘܡ ܒܐܬܝܐ ܝܠܗ ܠܒܝܬ ܩܒܘܪܐ، ܣܒܒ ܒܥܝܐ ܗܘܐ ܠܗ ܩܐ ܡܪܢ، ܣܒܒ ܗܕܟܐ ܝܗܘܐ ܐܣܝܪܬܐ ܒܝܗ، ܒܕܗܘ ܦܘܪܩܢܐ ܕܦܝܫܐ ܝܗܘܐ ܩܐ ܕܝܗ. ܒܚܙܝܐ ܝܘܚ ܩܕ ܗܝ ܩܕܡܝܬܐ ܐܬܐ ܠܗ ܩܕ ܡܫܪܪܐ، confirm ܥܒܕܐ ܩܝܡܬܐ، resurrection ܕܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ. ܝܘܚܢܢ ܒܘܫ ܙܘܕܐ، evangelist، ܗܘ ܒܘܫ ܙܘܕܐ ܒܟܬܒܐ ܝܠܗ ܩܐ ܕܝܢ ܒܣ ܕܐܢܝ ܡܢܕܝܢ̈ܐ ܕܡܫܝܚܐ ܥܒܝܕܐ ܠܗ، ܘܒܗܕܝܪܘܬܐ ܕܢܫ̈ܐ، ܝܢ ܢܩܒ̈ܐ، ܝܢ women ܕܗܘܝ ܗܘܘ ܦܘܠܚܢܐ ܥܡ ܕܡܫܝܚܐ. ܐܝܟ ܕܐܡܝܪܝ، ܩܝܡܬܗ ܝܗܘܐ ܡܪܝܡ ܡܓܕܠܝܬܐ، ܗܝ ܩܕܡܝܬܐ ܗܘܐ ܠܗ ܣܗܕܬܐ. ܒܚܙܝܐ ܝܘܚ ܓܘ ܩܦܠܐܘܢ 11 ܕܝܘܚܢܢ ܕܐܟܝ ܡܪܢ ܗܡܙܘܡܐ ܝܠܗ ܡܢ ܡܪܬܐ ܘܡܢ ܡܪܝܡ. ܓܘ ܩܦܠܐܘܢ ܕ4 ܒܬ ܚܙܝܬܘܢ ܡܫܝܚܐ ܗܡܙܘܡܐ ܝܠܗ ܡܢ ܚܕ Samaritan ܢܩܒܐ، ܒܝܗܒܐ ܝܠܗ ܩܐ ܕܝܗ ܦܘܪܩܢܐ. ܐܕܝܘܡ ܡܪܝܡ ܝܠܗ ܗܝ ܩܕܡܝܬܐ ܕܚܙܐ ܠܗ، ܡܪܝܡ ܡܓܕܠܝܬܐ، ܗܝ ܩܕܡܝܬܐ ܕܚܙܐ ܠܗ ܩܕ ܗܘ ܟܐܦܐ ܦܝܫܐ ܝܗܘܐ ܡܘܪܡܐ، ܦܝܫܐ ܝܗܘܐ ܡܘܚܕܪܐ ܡܢ ܩܒܪܐ ܕܡܪܢ. ܡܫܝܚܐ ܝܕܥ ܠܗ ܩܕ ܡܚܙܐ ܩܐ ܕܝܗ ܩܕ ܗܘ ܕܫܩܠ ܚܛܝܬܐ ܕܥܠܡܐ. ܝܘܚܢܢ ܡܥܡܕܢܐ ܗܘܡܙܡ ܠܗ ܒܘܬ ܡܪܢ، ܐܡܝܪܗ ܗܐ ܦܐܪܐ ܕܐܠܗܐ، the Lamb of God، ܗܘ ܒܬ ܫܩܠ ܚܛܝܬܐ ܕܥܠܡܐ. ܡܫܝܚܐ ܐܕܝܘܡ ܒܥܐ ܠܗ ܩܕ ܡܫܪܪ ܩܐ ܡܪܝܡ ܩܕ ܗܘ ܕܫܩܠ ܗܘܐ ܠܗ ܚܛܝܬܐ ܕܥܠܡܐ، ܐܕܝܘܡ ܫܩܝܠܐ ܠܗ ܚܛܝܬܐ ܕܥܠܡܐ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܝܗܒܠ ܠܗ خلاص ܘܦܘܪܩܢܐ ܩܐ ܟܠܗ ܓܢܣܐ ܕܒܪܢܫܐ. ܡܪܝܡ، ܐܝܡܢ ܒܚܙܝܐ ܝܬܘܢ، ܐܝܡܢ ܒܐܬܝܐ ܝܠܗ؟ ܐܕܝܘܡ ܩܕܡܬܐ ܓܠܕܐ، ܒܝܘܡܐ ܕܚܕܒܫܒܐ. ܣܒܒ ܓܘ ܐܘܪܝܬܐ، ܝܘܡܐ ܕܫܒܬܐ ܝܗܘܐ ܚܕ ܝܘܡܐ ܩܕܝܫܐ. ܘܓܘ ܬܫܥܝܬܐ ܕܐܘܪܝܬܐ، ܓܘ law ܕܝܗ، ܗܝܟ ܥܕܢܐ ܢܩܒܐ ܠܐ ܐܙܠܐ ܗܘܐ ܠܒܝܬ ܩܒܘܪܐ. ܐܝܟ ܕܐܢܝ ܡܣܦܝܢܘܝܬ̈ܐ، traditions ܐܝܬܢ ܓܘܢ. ܐܠܐ ܐܕܝܘܡ ܡܪܝܡ ܡܘܕܝ ܝܠܗ ܒܗܘܝܐ؟ ܗܝ ܩܕܡܝܬܐ ܒܐܬܝܐ ܝܠܗ، Old Testament ܦܝܫܐ ܝܠܗ ܕܒܝܪܬܐ، ܫܪܘܝܐ ܝܠܗ New Testament. ܩܕ ܗܝ ܐܝܟ ܕܐܡܝܪܝ ܗܝ ܩܕܡܝܬܐ ܗܘܐ ܠܗ ܢܩܒܐ، ܩܕ ܐܬܐ ܠܗ ܩܕܡܬܐ ܓܠܕܐ، ܩܕ ܚܙܝܐ ܗܘܐ ܠܩܒܪܐ ܕܡܪܢ. ܘܐܝܟ ܕܐܡܝܪܝ ܗܘܐ ܠܗ ܗܝ ܗܝ ܩܝܘܡܐ، representative، ܕܥܕܬܐ ܡܫܝܚܝܬܐ ܒܐܬܝܬܗ ܠܒܝܬ ܩܒܘܪܐ. ܚܕ ܡܢܕܝ ܐܚܪܢܐ ܒܟܬܒܐ ܝܠܗ ܩܐ ܕܝܢ ܝܘܚܢܢ ܐܕܝܘܡ، ܩܕ ܟܠ ܐܢܝ ܡܢܕܝܢ̈ܐ ܕܒܟܬܒܐ ܝܠܗ، ܩܕ ܡܕܥ ܩܐ ܕܝܢ ܐܚܢܢ ܕܝܘܚ ܝܬܝܒܐ ܠܐܟܐ، ܐܚܢܢ ܠܐ ܝܘܚ ܐܬܝܐ ܐܚܟܝ ܩܕ ܩܪܒܚ ܩܘܪܒܢܐ، ܣܒܒ ܒܒܝ ܝܡܝ ܡܘܠܦܝ ܝܢܐ ܒܝܘܡܐ ܕܚܕܒܫܒܐ ܩܕ ܐܙܠܚ ܩܪܒܚ ܩܘܪܒܢܐ، ܥܐܕܐ ܕܩܝܡܬܐ ܘܥܐܕܐ ܕܡܘܠܕܐ. ܐܠܐ ܝܘܚܢܢ the evangelist ܐܕܝܘܡ ܒܥܐ ܐܡܪ ܩܐ ܕܝܝ ܘܩܐ ܕܝܘܟܘܢ، ܗܘ ܡܫܝܚܐ ܕܝܬܘܢ ܗܘܡܢܐ ܒܝܗ، ܗܘ ܡܫܝܚܐ ܕܝܬܘܢ ܬܠܝܐ ܨܠܝܒܐ ܕܝܗ ܥܠ ܩܕܠܘܟܘܢ، ܗܘ ܡܫܝܚܐ ܕܝܗܒܠ ܠܗ خلاص ܩܐ ܕܝܘܟܘܢ، ܐܕܝܘܡ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ. So ܡܘܕܝ ܐܡܝܪܗ ܩܐ ܕܝܢ؟ ܗܡܙܘܡܐ ܝܠܗ ܝܘܚܢܢ ܡܢܕܪܫ ܒܣ ܕܟܬܢ̈ܐ، ܗܘ ܓܘܠܐ، wrap ܕܝܗܘܐ ܥܒܝܕܗ ܩܐ ܡܫܝܚܐ ܒܝܗ. ܐܝܡܢ ܡܪܝܡ ܒܐܬܝܐ ܝܠܗ، ܒܚܙܝܐ ܝܠܗ ܗܘ ܟܐܦܐ ܦܝܫܐ ܡܘܪܡܐ ܠܒܝܬ ܩܒܘܪܐ، ܥܒܪܐ ܝܠܗ ܒܚܙܝܐ ܝܠܗ ܠܒܝܫܬܐ ܕܡܫܝܚܐ ܪܘܦܝܬܐ ܬܡܐ. ܡܫܝܚܐ ܩܝܡܐ ܝܗܘܐ ܡܢ ܓܘ ܕܡܝ̈ܬܐ، ܠܒܝܫܬܗ ܦܝܫܬܐ ܗܪ ܬܡܐ. Usually، ܥܝܕܐܝܬ، ܐܝܡܢ ܕܚܕ ܐܢܫܐ ܡܐܬ ܗܘܐ ܓܘ ܝܗܘܕܝ̈ܐ، ممكن ܐܝܬ ܗܘܐ ܠܗܘܢ ܐܗܐ ܬܚܡܢܬܐ ܕmumify ܥܒܕܝ ܗܘܘ ܠܗ، ܝܥܢܝ تحنيط ܥܒܕܝ ܗܘܘ ܠܗ. So ܐܝܡܢ ܡܚܝܐ ܝܢܐ ܚܕ ܕܪܡܢܐ ܥܠ ܦܓܪܐ ܕܡܫܝܚܐ، ܐܝܡܢ ܓܘܠܐ wrap ܥܒܕܝ ܗܘܘ ܠܗ ܒܝܗ، ܓܘܠܐ ܒܬ ܕܒܫ ܗܘܐ ܒܝܗ. ܐܝܢܐ ܡܫܝܚܐ ܗܝܟ ܡܢܕܝ ܠܝܬ ܗܘܐ ܥܠܘܗ، ܐܘܦ ܗܘ ܓܘܠܐ ܦܝܫܐ ܝܗܘܐ ܫܒܝܩܐ ܬܡܐ. ܐܗܐ ܡܙܒܛܬܐ ܝܗܘܐ ܩܕ ܡܫܝܚܐ ܠܐ ܝܗܘܐ ܣܢܝܩܐ ܐܚܪܢܐ ܩܕ ܩܐܡ ܗܘܐ ܒܠܒܝܫܬܐ ܐܪܥܢܝܬܐ. ܩܡܘܕܝ؟ ܣܒܒ ܟܠ ܡܢܕܝ ܐܪܥܢܝܐ ܒܬ ܦܐܫ ܥܠ ܕܐܗܐ ܐܪܥܐ. ܐܝܢܐ ܗܘ ܡܢܕܝ ܕܝܗܘܐ ܒܐܡܪܐ ܐܝܬ ܗܘܐ ܠܗ ܙܐ ܝܠܚܬܐ ܕܝܗܘܐ ܦܝܫܬܐ ܡܘܬܒܬܐ ܥܠ ܪܫܗ، ܒܐܡܪܐ ܐܝ ܦܝܫܬܐ ܝܗܘܐ ܟܘܪܡܚܬܐ ܡܘܬܒܬܐ ܠܚܕܐ ܦܬܐ. ܩܡܘ؟ ܓܘ ܥܕܬܐ ܕܝܗܘܕܝ̈ܐ، ܚܕ ܐܢܫܐ ܐܝܡܢ ܕܦܐܫ ܗܘܐ ܟܝܕܐ ܩܐ ܚܕ ܪܡܫܐ ܝܢ ܟܘܬܪܐ، ܐܝܡܢ ܕܩܐܡ ܗܘܐ ܒܥܝ ܗܘܐ ܐܝܕܗ ܚܠܠ ܗܘܐ ܠܗܘܢ، ܝܠܚܬܗ ܝܗܒܝ ܗܘܐ ܠܗ ܚܕܐ ܝܠܚܬܐ، ܟܐ ܡܬܒ ܗܘܐ ܠܗ ܠܚܕܐ ܦܬܐ ܝܠܚܬܐ. ܐܗܐ ܡܘܕܝ ܝܗܘܐ؟ ܡܕܘܥܐ ܝܗܘܐ ܩܕ ܐܗܐ ܐܢܫܐ ܒܬ ܕܥܪ ܡܢܕܪܫ ܠܣܘܦܪܐ ܒܬ ܐܟܠ. ܡܫܝܚܐ ܐܝܡܢ ܕܫܩܝܠܐ ܠܗ، ܐܝܡܢ ܕܝܠܚܬܐ ܦܝܫܬܐ ܝܗܘܐ ܫܩܝܠܬܐ ܒܐܡܪܐ ܡܘܬܒܬܐ ܠܚܕܐ ܦܬܐ، ܗܢܐ ܘܕܝܢ ܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܐܝܢܐ ܒܬ ܐܬܐ ܡܢܕܪܫ ܩܕ ܫܩܠ ܠܗ ܥܕܬܗ ܩܕܝܫܬܐ ܘܠܒܠ ܠܗ ܠܡܠܟܘܬܗ ܐܒܕܝܢܝܬܐ. He's prepared. He's prepared ܩܕ ܐܬܐ ܡܢܕܪܫ ܩܕ ܠܒܠ ܠܢ ܠܡܠܟܘܬܗ ܐܒܕܝܢܝܬܐ. ܡܫܝܚܐ ܠܐ ܝܗܘܐ ܣܢܝܩܐ ܠܓܘܠ̈ܐ. ܣܒܒ ܐܘܦ ܐܚܢܢ ܐܝܡܢ ܕܐܙܠܚ ܠܦܪܕܝܣܐ ܥܕܝܢܝܐ ܡܘܚܒ̈ܝ، ܠܐ ܝܘܚ ܣܢܝܩܐ ܐܚܪܢܐ ܠܓܘܠ̈ܐ ܕܐܗܐ ܥܠܡܐ. ܬܟܘܪܘܢ ܐܝܡܢ ܕܐܠܝܐ ܦܝܫܐ ܝܗܘܐ ܡܘܣܩܐ ܒܥܠܥܠܐ، ܦܝܫܐ ܝܗܘܐ ܡܘܣܩܐ ܠܫܡܝܐ، ܒܐܡܪܐ ܓܘܒܗ ܢܦܠ ܠܗ ܡܢܗ. ܣܒܒ ܓܘ ܕܗܝ ܡܠܟܘܬܐ ܐܚܪܬܐ ܕܫܡܝܐ ܝܗܒܠ ܠܗ ܐܠܗܐ ܩܐ ܕܝܢ، ܠܐ ܝܘܚ ܣܢܝܩܐ ܠܕܐܢܝ ܓܘܠ̈ܐ ܐܚܪ̈ܢܐ ܡܘܚܒ̈ܝ. ܣܒܒ ܐܠܗܐ ܒܬ ܡܠܒܫ ܠܢ ܚܕܐ ܠܒܝܫܬܐ ܪܘܚܢܝܬܐ، ܐܝܟ ܒܒܢ ܐܕܡ ܩܕܡܝܐ، ܐܝܡܢ ܕܦܝܫܐ ܝܗܘܐ ܡܘܠܒܫܐ، ܦܓܪܗ ܝܗܘܐ ܫܘܠܚܝܐ، ܐܝܢܐ ܐܝܬ ܗܘܐ ܠܗ ܚܕ glory، ܦܝܫܐ ܝܗܘܐ ܡܘܠܒܫܐ ܒܝܗ ܕܠܐ ܝܗܘܐ ܒܝܕܥܝܐ ܒܓܢܗ، ܗܠ ܕܗܝ ܥܕܢܐ ܕܚܛܝ ܠܗ. ܗܕܟܐ ܡܫܝܚܐ ܒܬ ܡܠܒܫ ܩܐ ܕܝܘܟܘܢ، ܐܝܡܢ ܕܐܚܬܘܢ ܒܬ ܦܝܫܝܬܘܢ ܡܘܣܩܐ ܠܕܗܝ ܡܠܟܘܬܐ ܐܒܕܝܢܝܬܐ. ܘܐܗܐ ܡܫܝܚܐ ܙܐ ܥܒܝܕܐ ܠܗ ܩܐ ܕܝܢ ܩܡܘܕܝ؟ ܩܕ ܡܠܦ ܩܐ ܕܝܢ ܩܕ ܓܘ ܕܐܗܐ ܕܘܢܝܐ ܠܐ ܪܒܐ ܝܗܒܚ ܐܝܩܪܐ ܩܐ ܐܢܫ̈ܐ ܕܡܘܬܢܐ ܕܝܢ، ܡܠܒܫܚ ܠܗܘܢ ܒܓܘܠ̈ܐ ܘܡܠܒܫܚ ܠܗܘܢ ܒܨܢܕܘܩܐ ܕܡܝ̈ܬܐ ܩܕ ܗܘܐ ܙܘܕܐ ܡܢ 30,000 ܘ40,000 ܡܨܪܦܐ ܕܡܬܒܐ ܝܘܚ ܬܠܬ ܝܡܐ، ܩܕ ܟܠܝܗܝ ܒܬ ܨܠܝ ܬܚܘܬ ܥܦܪܐ ܘܗܝܟ ܡܢܕܝ ܠܐ ܦܐܫ ܡܘܚܒ̈ܝ. ܡܫܝܚܐ ܒܬ ܡܠܒܫ ܠܢ ܚܩܪܐ ܐܒܕܝܢܝܐ. ܐܗܐ ܦܓܪܐ ܡܝܘܬܐ ܝܠܗ، ܒܬ ܫܠܚܚ ܠܗ، ܒܬ ܐܙܠܚ. ܐܝܢܐ ܒܬ ܝܗܒܠ ܠܢ ܡܫܝܚܐ ܗܘ ܦܓܪܐ ܐܝܟ ܕܓܢܗ ܕܐܕܝܘܡ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܗܪ ܕܗܝ ܥܕܢܐ ܙܐ ܡܘܬܐ ܕܡܫܝܚܐ ܒܦܓܪܐ ܘܛܡܪܬܐ ܓܘ ܒܝܬ ܩܒܘܪܐ، ܐܗܐ ܡܘܕܝ ܝܠܗ ܥܒܕܐ؟ ܒܫܩܠܐ ܝܠܗ ܡܢܢ ܙܕܘܥܬܐ ܕܡܘܬܐ ܐܚܪܢܐ. ܐܚܪܢܐ ܠܐ ܙܕܥܚ ܡܢ ܡܘܬܐ ܡܘܚܒ̈ܝ. ܡܘܬܐ ܝܠܗ ܚܕܐ ܫܢܝܬܐ. ܪܒܐ ܡܢܢ ܐܝܡܢ ܕܚܕ ܐܢܫܐ ܐܡܪܝ ܩܐ ܕܝܗ ܐܝܬ ܠܘܟ cancer، ܠܒܗ ܫܪܐ ܡܚܝܐ، ܫܪܐ ܟܠ ܡܢܕܝ ܬܠܩ ܠܗ، ܡܘ ܒܬ ܥܒܕܢ، ܒܢܘܢܝ ܡܘ ܒܬ ܥܒܕܢ ܒܝܗ، ܝܢ ܟܠܦܬ ܡܘ ܒܬ ܥܒܕ ܒܝܗ، ܙܘܙ̈ܗ ܡܘ ܒܬ ܥܒܕ ܒܝܗ، ܒܬܗ ܡܘ ܒܬ ܥܒܕ ܒܝܗ. Immediately ܫܪܐ ܬܚܡܘܢܐ ܒܕܐܢܝ ܡܢܕܝܢ̈ܐ. ܐܝܢܐ ܠܐ ܬܚܡܢ ܩܕ ܐܗܐ ܝܠܗ ܚܕܐ ܐܘܪܚܐ، preparation، ܩܕ ܐܢܐ ܐܢ ܐܝܬ ܠܝ ܚܛܝܬ̈ܐ ܩܕ ܫܪܢ ܬܘܒܐ ܩܡ ܐܠܗܐ. ܟܐ ܚܫܒܚ ܩܕ ܡܘܬܐ ܒܬ ܡܟܣ ܠܗ ܟܠ ܡܢܕܝ. ܐܝܢܐ ܚܙܝܡܘܢ ܐܝܘܒ ܟܐܢܐ، Job، ܒܬ ܚܙܝܬܘܢ ܥܓܒܢܐ ܐܢܫܐ ܝܗܘܐ، ܡܘܕܝ ܝܠܗ ܒܐܡܪܐ؟ ܐܝܘܒ ܟܐܢܐ ܡܚܙܝܬܘܢ ܩܪܝܬܘܢ ܓܘ ܩܦܠܐܘܢ ܕ17 ܓܪܓܐ ܕ14 ܒܐܡܪܐ ܝܠܗ، ܘܐܡܝܪܝ، ܐܝܘܒ ܒܐܡܪܐ ܝܠܗ، ܐܡܝܪܗ ܐܡܝܪܝ ܩܐ ܩܒܪܐ ܕܐܢܬ ܝܘܬ ܒܒܝ. ܐܡܝܪܝ ܩܐ ܩܒܪܐ ܕܐܢܬ ܝܘܬ ܒܒܝ ܘܩܐ ܬܘܠܥܐ ܐܚܬܘܢ ܝܬܘܢ ܝܡܝ. ܗܕܟܐ ܝܠܗ ܚܕ ܐܢܫܐ ܕܐܝܬ ܠܗ إيمان، ܗܕܟܐ ܝܠܗ ܚܕ ܐܢܫܐ ܕܐܝܬ ܠܗ faith، ܗܕܟܐ ܝܠܗ ܚܕ ܐܢܫܐ ܕܝܠܗ ܐܣܝܪܐ ܒܡܫܝܚܐ، ܗܝܟ ܥܕܢܐ ܡܢ ܡܘܬܐ ܠܐ ܙܕܥ، ܗܝܟ ܥܕܢܐ. ܣܒܒ ܐܚܢܢ ܝܘܚ أبرار، ܐܚܢܢ ܦܝܫܐ ܝܘܚ ܡܚܘܪܪܐ ܡܢ ܡܘܬܐ ܘܡܢ ܣܛܢܐ، ܘܗܝܟ ܥܕܢܐ ܡܘܬܐ ܠܐ ܐܣܪ ܠܢ ܒܫܫܠܝܬ̈ܐ ܓܘ ܠܒܐ ܕܐܪܥܐ. ܚܕ ܝܘܡܐ ܟܠܢ ܒܬ ܩܝܡܚ ܡܢ ܓܘ ܕܡܝ̈ܬܐ ܘܒܬ ܟܠܚ ܩܡ ܦܪܨܘܦܐ ܕܝܫܘܥ ܡܫܝܚܐ. ܘܡܢܕܝ ܐܚܪܢܐ ܕܐܕܝܘܡ ܩܕ ܚܬܡܢ ܒܝܗ، ܝܘܚܢܢ very important sentence ܒܐܡܪܐ ܝܠܗ، ܪܒܐ ܐܢܢܩܝܬܐ، ܩܕ ܐܡܪܐ ܝܠܗ ܐܝܡܢ ܬܠܡܝ̈ܕܐ ܐܬܐ ܠܗܘܢ ܚܙܐ ܠܗܘܢ، ܠܐ ܝܗܘܐ ܒܝܕܥܝܐ ܩܨܬ ܡܘܕܝ ܝܗܘܐ. ܡܘܕܝ ܝܠܗ ܒܟܬܒܐ ܩܐ ܕܝܢ؟ ܐܡܪܐ ܣܒܒ ܗܠܐ ܠܐ ܝܗܘܐ ܒܝܕܥܝܐ ܡܢ ܟܬܒ̈ܐ ܕܘܓܒ ܝܗܘܐ ܕܩܐܡ ܗܘܐ ܡܢ ܓܘ ܕܡܝ̈ܬܐ. He had to rise from the dead. He had to rise. ܠܐ ܐܡܝܪܗ ܩܕ ܒܬ ܩܐܡ ܡܢ ܓܘ ܕܡܝ̈ܬܐ، ܐܠܐ ܓܪܓ ܩܐܡ ܗܘܐ ܡܢ ܓܘ ܕܡܝ̈ܬܐ. ܣܝܡܘܢ ܡܘܚܒ̈ܝ، ܕܠܐ ܪܘܚܐ ܕܩܘܕܫܐ، ܒܬ ܚܙܝܬܘܢ ܩܘܕܡܐ ܐܝܡܢ ܕܠܘܩܐ ܘܩܠܝܘܦܐ ܒܓܘܓܐ ܝܢܐ ܓܘ ܐܘܪܚܐ، ܫܘܪܐ ܠܗܘܢ ܒܝܠ ܓܢܝܗܝ ܗܡܙܘܡܐ، ܕܐܟܝ ܐܗܐ ܡܢܕܝ ܗܘܐ ܠܗ؟ ܕܐܟܝ ܡܫܝܚܐ ܦܝܫܠܗ ܡܚܝܐ ܠܙܩܝܦܐ؟ ܠܐ ܐܚܢܢ ܗܘܡܢܚ ܗܘܐ ܩܕ ܐܘܐ ܝܠܗ Messiah. ܕܠܐ ܪܘܚܐ ܕܩܘܕܫܐ ܒܪܢܫܐ ܠܐ ܦܪܡܝ ܠܗ wisdom ܕܐܠܗܐ. ܕܠܐ ܪܘܚܐ ܕܩܘܕܫܐ ܠܐ ܡܨܬ ܦܪܡܝܬ ܠܗ ܚܝܠܐ ܕܐܠܗܐ. ܐܘܦ ܬܠܡܝ̈ܕܐ ܐܕܝܘܡ ܐܝܡܢ ܐܬܐ ܠܗܘܢ ܥܒܪܗܘܢ ܓܘ ܒܝܬ ܩܒܘܪܐ، ܣܒܒ ܗܠܐ ܪܘܚܐ ܕܩܘܕܫܐ ܠܐ ܝܗܘܐ ܩܘܒܠܐ، ܥܓܘܒܐ ܝܗܘܘ ܒܓܢܝܗܝ، ܕܐܟܝ ܒܬ ܗܘܐ ܐܗܐ ܡܢܕܝ، ܕܐܟܝ ܡܫܝܚܐ ܒܬ ܩܐܡ ܡܢ ܓܘ ܕܡܝ̈ܬܐ. ܐܝܢܐ ܠܐ ܝܗܘܘ ܒܝܕܥܝܐ ܩܕ already ܐܠܦܐ ܫܢ̈ܐ ܡܢ ܩܕܡ ܡܘܬܐ ܕܡܫܝܚܐ ܕܘܝܕ، ܓܘ Psalms ܕܝܗ، ܓܘ ܡܙܡܘܪ̈ܐ ܕܝܗ، ܓܘ مزامير ܕܘܝܕ، ܒܬ ܚܙܝܬܘܢ ܓܘ ܩܦܠܐܘܢ ܕ16 ܓܪܓܐ ܕ10 ܒܐܡܪܐ ܝܠܗ: ܐܢܬ ܐܡܝܪܘܟ ܩܡ ܚܘܣܝܐ ܕܝܘܟ، ܩܐ ܕܗܘ ܕܐܢܬ ܓܘܒܝܐ ܝܘܬ، ܕܠܐ ܚܙܐ ܚܪܒܐ، ܒܬ ܡܐܬ ܐܝܢܐ ܚܪܒܐ، corruption، ܠܐ ܚܙܐ. ܐܕܝܘܡ ܡܘܚܒ̈ܝ، ܚܕܝܡܘܢ، ܕܡܓܕ ܒܐܡܪܐ ܝܘܢ، ܘܐܝܟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܚܕܝܡܘܢ، ܣܒܒ ܩܒܪܐ ܦܝܫܠܗ ܦܬܝܚܐ، ܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܐܚܢܢ ܙܐ ܠܐ ܦܝܫܚ ܓܘ ܩܒܪܐ ܡܘܚܒ̈ܝ. ܐܚܢܢ ܙܐ ܚܕ ܥܕܢܐ ܝܠܗ ܒܬ ܦܝܫܚ ܓܘܗ، ܐܝܢܐ ܒܬ ܩܝܡܚ ܕܐܟܝ ܕܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܘܠܝܫܘܥ ܡܫܝܚܐ ܕܐܕܝܘܡ ܩܝܡ ܠܗ ܘܒܬ ܐܣܩ ܡܢ ܝܡܝܢܐ ܕܒܒܐ، ܘܝܬܝܒܐ ܝܠܗ ܘadvocate ܥܒܕܐ ܝܠܗ ܒܘܬ ܚܛܪ ܕܝܝ ܘܒܘܬ ܚܛܪ ܕܝܘܟܘܢ، ܠܗܘ ܒܣܦܪܐ ܝܘܚ. ܗܝܟ ܥܕܢܐ ܡܘܬܐ ܠܐ ܡܙܕܥ ܠܢ، ܗܝܟ ܥܕܢܐ ܫܝܘܠ ܠܐ ܡܙܕܥ ܠܢ، ܠܐ ܣܝܦܐ ܘܠܐ ܚܝܠܐ ܘܠܐ ܡܘܬܐ ܘܠܐ ܡܪܥܐ، ܐܝܟ ܣܗܕ̈ܐ ܘܐܝܟ ܩܕܝܫ̈ܐ ܕܝܗܒܠ ܠܗܘܢ ܕܡܐ ܕܩܕܠܝܗܝ ܓܘ fourth century، fifth century، ܘܟܡܐ ܕܐܙܠܝܬܘܢ، ܘܐܕܝܘܡ ܙܐ ܓܘ ܥܝܪܩ ܘܓܘ ܕܘܟܢ̈ܐ ܐܚܪ̈ܢܐ ܒܝܗܒܐ ܝܢܐ ܡܫܝܚܝ̈ܐ ܕܡܐ ܕܩܕܠܝܗܝ، 21 ܦܪܨܘܦܐ ܩܡ ܦܪܡܝ ܠܗ ܩܕܠܝܗܝ، ܐܝܢܐ ܐܢܝ ܡܨܠܘܝܐ ܨܠܘܬܐ ܒܘܬ ܚܛܪ ܕܝܫܘܥ ܡܫܝܚܐ، ܣܒܒ ܐܢܝ ܗܡܘܢܐ ܝܗܘܘ ܒܝܫܘܥ ܡܫܝܚܐ ܕܡܝܬܐ ܝܠܗ ܘܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܒܘܬ ܕܐܗܐ ܐܘܦ ܐܢܝ ܠܐ ܦܝܫܝ ܓܘ ܠܒܐ ܕܐܪܥܐ. ܐܘܦ ܐܚܬܘܢ ܚܕܝܡܘܢ ܡܘܚܒ̈ܝ، ܚܕܝܡܘܢ ܐܕܝܘܡ، ܠܐ ܩܕ ܐܡܪܝܬܘܢ ܐܢܐ ܒܬ ܦܠܛܢ ܒܬ ܐܙܠܢ ܓܡܥܢ ܠܗܘܢ ܚܙܡܢ̈ܝ ܒܐܟܠܚ ܘܫܬܚ ܘܫܡܛܚ ܒܝܗ ܘܫܪܟܐ ܕܡܢܕܝܢ̈ܐ. ܠܐ ܒܕܐܝܐ ܚܕܝܬܘܢ. ܐܗܐ ܝܠܗ ܡܣܦܝܢܘܬܐ، ܐܗܐ ܝܠܗ tradition. ܐܝܢܐ ܚܕܝܡܘܢ ܕܡܫܝܚܐ ܡܝܬܐ ܝܠܗ ܒܘܬ ܚܛܪܘܟܘܢ. ܚܕܝܡܘܢ ܩܕ ܚܛܝܬܘܟܘܢ ܦܝܫܐ ܝܢܐ ܦܘܚܠܐ. ܚܕܝܡܘܢ ܩܕ ܚܘܣܝܐ، salvation، ܦܝܫܐ ܝܠܗ ܝܗܒܐ ܩܐ ܕܝܘܟܘܢ. ܚܕܚ ܐܢܐ ܘܐܚܬܘܢ ܩܕ ܐܚܢܢ ܒܕܡܐ ܕܝܫܘܥ ܡܫܝܚܐ ܦܝܫܐ ܝܘܚ ܚܘܠܠܐ ܡܢ ܚܛܝܬܐ. ܘܚܕܚ ܒܕܡܐ ܕܝܫܘܥ ܡܫܝܚܐ، ܐܘܦ ܐܢ ܡܝܬܢ ܦܝܫܢ ܛܘܡܪܐ ܓܘ ܠܒܐ ܕܐܪܥܐ، ܝܐ ܡܪܢ، ܐܢܐ ܒܝܕܥܝܐ ܝܘܢ ܐܢܬ ܒܬ ܡܩܡܬ ܠܝ، ܣܒܒ ܗܘܡܢܐ ܝܘܢ ܒܝܘܟ. ܫܘܒܚܐ ܠܫܡܐ ܕܐܠܗܐ ܘܚܩܪܐ ܠܡܪܢ ܝܫܘܥ ܡܫܝܚܐ ܘܠܪܘܚܐ ܩܕܝܫܐ ܕܝܠܗ ܥܡܢ. ܡܘܚܒ̈ܝ، ܗܪ ܒܕܐܗܐ ܚܕܘܬܐ ܕܩܝܡܬܐ ܕܡܪܢ، ܐܘܦ ܐܢ ܝܠܗ ܥܕܬܐ ܕܡܕܢܚܐ ܓܘ ܚܫܐ، ܐܚܢܢ ܒܥܒܕܐ ܝܘܚ ܚܫܐ ܥܠ ܚܣܝܐ ܡܪܝ ܕܢܚܐ ܐܝܟ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܐܝܢܐ ܒܕܘܙܘܬܐ ܗܘ ܡܘܢܝܚ ܠܗ. ܗܘ ܐܢܫܐ ܕܝܠܗ ܒܚܝܐ ܗܘ ܝܠܗ ܓܢܓܘܪܐ. ܣܒܒ ܒܟܬܒܐ ܝܠܗ ܩܐ ܕܝܢ ܓܘ ܡܬܠ̈ܐ، ܒܐܡܪܐ ܝܠܗ: ܐܢܐ ܐܗܐ ܝܘܡܐ ܗܪ ܐܬܝܐ ܝܠܗ ܩܐ ܕܝܝ. ܚܣܝܐ ܡܪܝ ܕܢܚܐ ܒܝܕܥܝܐ ܝܗܘܐ ܩܕ ܚܕ ܝܘܡܐ ܒܬ ܫܢܝ ܗܘܐ ܡܢ ܕܐܗܐ ܥܠܡܐ. ܐܝܢܐ ܗܘܡܢܐ ܝܗܘܐ ܒܕܐܗܐ ܝܫܘܥ ܡܫܝܚܐ. ܕܡܟ ܠܗ ܚܕܐ ܕܡܟܬܐ ܕܫܢܬܐ ܕܟܠܗ ܒܒܘ̈ܬܐ ܩܡ ܕܡܟܝ ܠܗܘܢ. ܟܐ ܝܠܗ ܫܡܥܘܢ ܟܐܦܐ، ܕܝܗܘܐ ܗܘ ܦܛܪܝܪܟܐ ܩܕܡܝܐ؟ ܟܐ ܝܠܗ ܐܕܝ ܘܟܐ ܝܠܗ ܡܪܝ؟ ܟܐ ܝܠܗ ܫܡܥܘܢ ܒܪ ܨܒܥ̈ܐ؟ ܟܐ ܝܠܗ ܛܝܡܬܐܘܣ ܩܕܡܝܐ ܘܬܪܝܢܐ؟ ܘܟܐ ܝܠܗ ܗܘ ܐܚܪܢܐ؟ ܘܟܐ ܝܠܗ، ܘܟܐ ܝܠܗ ܡܪܝ ܒܢܝܡܝܢ؟ ܘܟܐ ܝܠܗ ܡܪܝ ܫܡܥܘܢ؟ ܘܟܐ ܝܢܐ ܦܛܪܝܪܟܐ ܕܐܢܝ ܟܡܐ ܫܢ̈ܐ؟ ܟܐ ܝܢܐ ܡܝܛܪܦܘܠܝܛܐ ܘܟܐ ܝܢܐ ܐܦܣܩܘܦ̈ܐ؟ ܟܐ ܝܢܐ ܟܗܢ̈ܐ ܡܫܡܫܢ̈ܐ ܘܡܗܝܡܢ̈ܐ؟ بعربي ܝܐܡܪܝ: هم السابقون ونحن اللاحقون. ܐܢܝ ܒܬ ܐܙܠܝ ܘܐܚܢܢ ܒܬܪܝܗܝ. ܫܡܐ ܝܘܚ، ܐܝܢܐ ܒܚܕܝܐ ܝܘܚ ܒܚܕ ܡܢܕܝ. ܣܒܒ ܐܝܡܢ ܕܐܙܠܝܬܘܢ، ܒܠܟܐ ܠܐܟܐ ܐܚܬܘܢ ܠܐ ܓܘܓܝܬܘܢ ܪܒܐ ܒܓܡܝ، ܐܝܢܐ ܟܣܠܢ ܓܘ Europe، ܐܝܡܢ ܕܓܡܝ ܫܩܠܐ ܠܢ ܡܢ Sweden، ܒܥܝܐ ܠܒܠܐ ܠܢ ܠDenmark، ܝܢ England، ܝܢ ܠGermany، ܒܬ ܚܙܝܬܘܢ ܐܢܝ ܐܢܫ̈ܐ ܟܠܝܐ ܝܢܐ ܠport، ܡܦܘܫܐ ܝܢܐ ܒܫܝܢܐ، ܒܬ ܓܫܩܝ ܒܓܡܝܢ ܚܫ ܠܗ ܐܚܪܢܐ ܠܐ ܚܙܝ ܠܗ. ܐܝܢܐ ܐܝܬܢ ܐܢܫ̈ܐ ܠܕܗܝ ܦܬܐ ܐܚܪܬܐ ܫܪܝ ܒܚܙܝܐ ܗܘ ܓܡܝ. ܡܪܝ ܕܢܚܐ ܐܝܟ ܦܛܪܝܪܟܐ ܦܪܫ ܠܗ ܡܢ ܓܘܢ، ܐܝܢܐ ܐܚܪ̈ܢܐ ܒܬ ܩܒܠܝ ܠܗ، ܕܝܠܗ ܗܘ ܥܠܡܐ ܐܚܪܢܐ. ܐܚܢܢ ܙܐ ܡܘܚܒ̈ܝ، ܐܗܐ ܝܠܗ ܗܝ path ܒܬ ܐܙܠܚ ܒܝܗ ܟܠܢ. ܫܡܐ ܝܘܚ، ܐܝܢܐ ܡܢ ܕܗܝ ܦܬܐ ܣܦܘܝܐ ܝܘܚ ܒܐܝܕܐ ܕܡܪܢ ܝܫܘܥ ܡܫܝܚܐ. ܗܘܐ ܒܣܝܡܐ ܐܠܗܐ، ܗܘܐ ܒܣܝܡܐ ܡܪܢ ܝܫܘܥ ܡܫܝܚܐ ܩܡ ܝܗܒܠ ܠܗ ܩܐ ܕܝܢ، ܥܒܝܕ ܠܗ ܚܠܡܬ ܙܘܕܐ ܡܢ 80 ܫܢ̈ܐ. ܥܘܡܪܐ ܕܝܗ ܥܒܝܕ ܠܗ ܚܠܡܬ ܩܐ ܕܝܢ. ܗܘܐ ܒܣܝܡܐ ܐܠܗܐ. ܐܝܢܐ ܥܕܬܐ ܠܐ ܟܠܝܐ ܡܘܚܒ̈ܝ. ܐܢ ܡܫܝܚܐ ܛܥܡ ܠܗ ܡܘܬܐ، ܐܢܐ ܡܢܝ ܝܘܢ ܕܠܐ ܡܝܬܢ؟ ܥܕܬܐ ܗܝܟ ܥܕܢܐ ܠܐ ܟܠܝܐ. ܡܪܝܐ ܒܬ ܡܩܝܡ ܓܘܗ ܟܗܢ̈ܐ ܘܡܫܡܫܢ̈ܐ ܘܦܛܪܝܪ̈ܟܐ ܘܐܦܣܩܘܦ̈ܐ ܘܦܦܘ̈ܬܐ، ܒܬ ܡܩܝܡ ܓܘܗ، ܣܒܒ ܥܕܬܐ ܕܝܗ ܒܢܝܘܗ ܝܠܗ ܥܠ ܩܝܐ، ܠܐ ܝܠܗ ܒܢܝܘܗ ܥܠ ܚܝܙܐ. ܐܢ ܗܝܡܢܘܬܢ ܗܘܝܐ ܚܝܙܐ، ܪܦܝܬܐ ܝܠܗ ܗܝܡܢܘܬܢ، ܒܗܝܟ ܕܘܟܐ ܠܐ ܡܨܚ ܡܛܚ. ܐܠܐ ܐܚܢܢ ܣܘܦܝ ܠܢ ܒܐܝܕܐ ܕܝܫܘܥ ܡܫܝܚܐ، ܒܬ ܣܦܚ ܠܗ ܒܐܝܕܐ ܕܝܫܘܥ ܡܫܝܚܐ ܕܝܗܘܐ ܗܘܡܢܐ ܒܝܗ، ܘܗܘ ܒܬ ܬܓܒܪ ܠܗ. ܐܝܟܐ ܕܐܢܐ ܝܘܢ، ܡܫܝܚܐ ܐܡܝܪܗ، ܐܘܦ ܚܠܡܬܟܪܝ ܬܡܐ ܒܬ ܗܘܐ. ܐܢ ܗܡܘܢܐ ܝܘܚ ܒܕܐܗܐ، ܒܣ ܐܘܦ ܡܪܝ ܕܢܚܐ ܐܝܟ ܦܛܪܝܪܟܐ ܕܐܗܐ ܥܕܬܐ، ܥܡ ܕܡܫܝܚܐ ܒܬ ܗܘܐ. ܥܡ ܕܟܠܗ ܣܗܕ̈ܐ، ܥܡ ܕܟܠܗ ܩܕܝܫ̈ܐ. ܡܪܝܐ ܡܢܝܚ ܠܗ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ، ܘܡܪܝܐ ܡܣܢܕ ܘܗܝܪ ܠܥܕܬܗ. ܨܠܝܬܘܢ ܒܘܬ ܥܕܬܐ ܡܘܚܒ̈ܝ. ܟܠ ܚܕ ܡܢܘܟܘܢ ܐܕܝܘܡ ܕܥܪܝܬܘܢ ܠܒܝܬܐ، ܨܠܝܬܘܢ ܒܘܬ ܥܕܬܐ، ܨܠܝܬܘܢ ܒܘܬ ܕܝܗ، ܫܒܘܩܘܢ ܪܘܚܐ ܕܩܘܕܫܐ ܨܠܐ ܓܘܗ، ܕܡܗܕܝ ܠܗ، ܡܠܦ ܠܗ ܡܘܕܝ ܥܒܕܚ ܓܘ ܕܐܢܝ ܝܘܡܢ̈ܐ، ܓܘ ܕܐܢܝ ܝܪ̈ܚܐ، ܓܘ ܕܐܢܝ ܫܢ̈ܐ ܕܒܐܬܝܐ ܝܢܐ. ܒܛܥܢܐ ܝܘܢ ܡܢܬܐ ܡܢ ܚܣܝܘܬܗ ܡܪܝ ܦܘܠܘܣ، ܩܕ ܐܕܝܘܡ ܒܦܣܣܐ ܕܝܗ ܐܢܐ ܥܒܕܐ ܝܘܢ ܚܠܡܬ ܠܐܟܐ. ܗܠܒܬ ܒܬ ܗܘܚ ܟܠܢ ܥܠܢ̈ܐ ܠܐܟܐ، ܗܠ ܚܝܠܐ ܕܐܠܗܐ ܬܪܘܫܒܐ ܕܒܐܬܝܐ ܝܠܗ ܩܕ ܕܥܪܚ ܟܠ ܚܕ ܡܢܢ ܟܘܪܣܝܐ ܕܓܢܗ. ܒܚܕܝܐ ܝܘܢ ܒܐܚܘܢܝ ܚܣܝܘܬܗ ܡܪܝ ܢܪܣܝ ܕܝܠܗ ܥܡܢ، ܐܦܣܩܘܦܐ ܕܝܢ ܓܘ ܐܝܪܢ، ܕܝܢ ܗܘܐ ܒܒܨܘܪܘܬܝ، ܒܙܒܘܢܘܬܝ ܫܪܝܟܐ ܓܘ ܣܝܡܝܕܐ ܕܝܗ ܡܢ ܡܢܚܐ ܚܣܝܐ ܡܪܝ ܕܢܚܐ. ܒܛܥܢܐ ܝܘܢ ܡܢܬܐ ܡܢ ܩܫܐ ܓܝܘܪܓܝܣ، ܡܢ ܡܫܡܫܢ̈ܐ، ܡܢ ܙܡܪ̈ܐ، ܐܠܗܐ ܒܪܟ ܠܗܘܢ، ܒܣܡܐ ܓܢܗ. ܐܢ ܐܠܗܐ ܗܘܐ ܠܗ ܦܪܣܬ ܕܡܪܝܐ ܝܗܒܠ ܠܢ، ܒܬ ܬܦܩܚ ܒܝܘܟܘܢ ܥܕܢܬ̈ܐ ܐܚܪ̈ܢܐ. ܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܥܠ ܟܠܘܟܘܢ. ܒܬ ܩܪܢ ܚܘܣܝܐ ܩܐ ܕܝܘܟܘܢ ܐܢܐ ܘܐܚܬܘܢ ܛܠܒܚ ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܡܚܫܚ ܠܢ ܠܫܩܠܐ ܦܓܪܗ ܘܕܡܗ ܩܕܝܫܐ.